မင်္ဂလာပါရှင်။ Radio Veritas Asia အာရှသမားတရားတန်လွင်ဌာနမှမြန်မာဘာသာအစီအစဉ်များကိုစတင်တန်လွင်နေပါတယ်။နေ့စဉ်မြန်မာစံတော်ချိန်နနေ့6နာရီမှ6နာရီမိနစ်30အထိ RVE မြန်မာ Facebook စာမျက်နှာနဲ့ RVE မြန်မာ YouTube Channel တို့မှာအတန်လွင်ပေးနေပါတယ်ရှင်။တူတာရှင်ဓမ္မမိတ်ဆွေ RVE fan များအားလုံးဖျားရှင်ရဲ့ကောင်းချီးမင်္ဂလာကျေးဇူးတော်များခံစားရပါစေကြောင်း RVE မြန်မာဝိုင်းတော်သားများအားလုံးရဲ့ကိုစားကျမ Sister Lucia သနအောင်ကနှုတ်ခွန်းဆက်ပါတယ်ရှင်ဒီလက်ဆောင်ကဏ္ဍကိုကျွန်တော်ဂျွန်ဝင်းစော်ထွန်းကနေတင်ဆက်ပေးသွားမှာဖြစ်ပါတယ်။ဒီကနေ့ဩဂတ်လ2ရက်နေ့မှာကြက်ရောက်တဲ့မွန်းနေ့ရှင်ညကတော့မြေမြို့မှာအေကိုကိုမုံရွာမှာမတန်တန်မှာကြည်ကြည်မြို့မှာချစ်ဦးမောင်ဟခမြို့မှာမိုင်လီလီစစ်တွေမြို့မှာချူမြတ်သွဲအောင်ဒေါ်ပီတာမှာခင်မာညိုမြို့လူလင်မှာခင်မာတန် SFH ဒီလချင်းအတင်ကိုင်းမှာဆစ်ဆဲစီတာစင်ကျုံရွာမှာခြေရစင်စင်ကျိုးဆက်ဒီလချင်းအတင်ကိုင်းမှာဆစ်ဆဲအော်ဂတ်စတီနာဖြူနေငယ်မိခီလာမှာခရစ်စတီနာဒီလာသေးစင်တို့ပဲဖြစ်ပါတယ်ဒီကနေ့အော်ဂတ်လာနှစ်ရက်နေ့မှာကြက်ရောက်တဲ့ဝင်းနေရှင်များကြစ်ရှုနတ်စင်အပိနေသူများတောက်ဆူထားကြသူများအလုံးပေါ်အဖာဖျားတခင်ရဲ့ကောင်းကြီးတော်များစတဲ့တဘူတူ၍ခံစားရပါစေကြောင်းအရှတ်သမားတရားမြန်မာပိုင်းစီတင်မှာဝိုင်းတော်သူဝိုင်းတော်သားများနဲ့အတူကျွန်တော်ဂျုံဝင်းစော်ထွန်းကနေစုမုံကောင်တောင်ပေးရင်တည်တန်ရှင်နှွက်ယူဝဲတည်ဆူထားတဲ့တို့များမယမ်းမြီဆိုတဲ့ဓမ္မတခြင်းကိုတင်ဆက်ပေးလိုက်ပါတယ်
ဒုညမယံရဲ့ကျေးဇူးတော်မြတ်တာမြင်းချမ်းရဲ့အရှင်ဖြစ်တော်မူသောအိုထာဝရမြတ်စွာဘုရားသခင်တပည့်တော်တို့၏အမိမြမာနိုင်ငံတော်ကြီးကိုအမြန်ဆုံးမြင်းချမ်းတရားမူရရှိစေပြီးတရားမျှတစေတော်မူပါမြင်းချမ်းရဲ့အတွက်တိုက်ပွဲဝင်ရွေလွဲ့သွားခဲ့ကြသောအာဇာနည်သူရဲ့ကောင်းများကိုတပည့်တော်တို့ဂုဏ်ပြုကြပါသည် ချီးမွမ်းကြပါသည်အမြတ်ပြည်သူငြိမ်းချမ်းရေးအတွက်ရှေ့တန်းမှာကြိုးစားပေးခဲ့ကြသောရင်းရင်သောနှလုံးလာပိုင်ရှင်များ၏ဝိညာဉ်များကိုတည်ရာတော်မူပါထို့သူတို့အားလုံးသည်ဘာသာတရားများယုံရာရင်ကျေးမှုများလူမျိုးများမတူညီကြတော့လေတူညီသောရှိမှန်းချက်ပြတ်သားသောဥတီချက်များဖြင့်အတူရှင်တွဲက ကျူပန်းခဲ့ကြသောတပည့်တော်တို့၏မိတ်ဆွေမိအကိုမောင်နှမများဖြစ်ကြပါသည်သူတို့ပေးဆက်ခဲ့သောအသွေးအဖြစ်မြမပြည်ကြီးကိုတန့်စင်စီတော်မူပါစေချောပေးတော်မူပါအထူးသဖြင့်သူတို့၏အသွေးအဖြစ်အမောင်းထဲမှာကျင်လေရှောက်လန်းနေသောအပြစ်သားများစိတ်နှလုံးတင်းမှာခက်ချမ်းနေသူများ အတိမြင်အမောင်းဖုံးလွှမ်း၍ရစ်စဲကြမ်းကြုတ်နေကြသူများပြည်သူများကောင်းစား၏ကိုမလိုလားသောနှက်ဆိုး၏နောက်လိုက်ကြီးကြုံများအားလုံးကိုစေချောတန့်စေပေးတော်မူပါပြုတ်ပြင်ပြောင်းလဲပေးတော်မူပါမိတိလောကီအာနာမြမတည်မြဲချောင်းသူတို့အားသိရှိစေတော်မူပါအာဇာနည်တို့၏အသွေးသည်အချီအနှီးမဖြစ်စေဘဲ တနေ့တော့အချိန်တိုင်းအောင်မြင်မှုပန်းနိုင်ကိုအမှန်တကယ်ရောက်ရှိစေတော်မူပါအမှန်တရားတွင်တိုက်ပွဲဝင်ရင်အသွေးအဖြစ်စေချောခြင်းခံယူခဲ့ကြသောကိုရိုရှင်၏သားသမီးများကိုကိုရိုယီကောင်းငယ်နိုင်ငံတော်၌လည်းခုံပြုတော်မူပါချီးမြှောက်တော်မူပါနောက်ဆုံးသောနေ့ရက်၌စစ်မှန်သောငြိမ်းချမ်းမှုတရှိရာ ကောင်းငင်ရွှေပြည်တော်ဝဲအာဇာနည်သူရဲ့ကောင်းများနဲ့ပြန်လည်ဆုံစည်းနိုင်ကြပြီးခုံပြုချီးမွမ်းနိုင်ခွင့်ကိုရရှိစေပါမည်အကြောင်းတရားပြတ်တတ်မှုဤနေမင်းဖြစ်တော်ကိုရောရှက်ထံတပည့်တော်တို့တောင်းရှောင်အတနာခံကြပါသည်ဖြစ်အာမင် ငါပါဓမ္မမိတ်ဆွေပေါင်းတို့ကဘာအနှံ့မှာဖြစ်ပျက်နေတဲ့ဒုက္ခအခက်အခဲအန္တရာယ်တွေကြောင့်တခါတရံစိတ်ပျက်မိကြပါလိမ့်မယ်ဘဝအနိဋ္ဌာယုံများဟာလူရောက်စီတိုင်းကိုမခွဲခြားဘဲနဲ့ရိုက်ခတ်ပါတယ်လူမှန်ရင်စုံစမ်းနှောက်ရှက်ခြင်းတန်ကိုအနည်းနဲ့အများတော့ကြုံရတတ်ပါတယ်ကဘာကြီးရဲ့ကြေကွဲပွဲအနိဋ္ဌာယုံတွေကြားမှာကျွန်တို့တို့အတွက်မျှော်လင့်ချက်တစ်စုံတရာရှိတယ်ဆိုတာ
ံကြည်ခြင်းရှိဖို့တော့လိုပါတယ်။ဒီနေ့အသက်ပေးတဲ့နှုတ်ကပတ်တော်ရှမာတေဥအခန်းကြီး73အငယ်54ကနေ58အထိထောက်ရှုကြည့်မယ်ဆိုရင်
ရပောင်းများစွာယောဂကုသပေးတာတွေတရားဒေသနာဟောကြားခြင်းတွေတပည့်တော်တွေနဲ့လူအများကိုတုံသင်မှုပေးပြီးတဲ့နောက်မှာသခင်ခရစ်တော်ကမိမိမျိုးကိုပြန်လာပြီးတော့လူတွေကိုတရားဟောပါတယ်သူရဲ့ပြန်လာခြင်းဟာတကယ်တော့သူ့အတွက်အားသက်ကိုသိဖြစ်စေရမယ်အချိန်ဖြစ်ပါတယ်သို့တော်လည်းပဲသူဇာတိမိကလူတွေကသခင်ခရစ်တော်ကို ငယ်စဉ်ကတည်နေခြင်းကြောင့်အထင်မကြီးပါဘူးငင်းပယ်ကြတယ်ဒါကြောင့်လည်းပဲကိုရောရှင်ရဲ့ပြုလုပ်တဲ့ပညာနဲ့တကူအံ့ဖွယ်တွေပဲကရရတယ်လေသူဟာလက်သမားသားမဟုတ်ဘူးလားသူအမိသူ့ရဲ့ညီကိုမောင်နှမတွေငါတို့သိတာပဲဆိုပြီးတော့မှအထင်မကြီးပါအလေးမထားကြကြဘူးရွာနာကမြေရွာနွားမစားရွာကဖျားရွာသူတွေမလေးစားဆိုသလို ဖြစ်နေပါတယ်ဒါမှမဟုတ်သခင်ခရစ်တော်ကလည်းပဲပရောဖက်ဟာမိမိရဲ့မြို့နဲ့မိမိအိမ်မှာတပါအခြားသောရဲ့၌ဂုဏ်သတိရှိတယ်ဆိုပြီးတော့မှမိန့်တော်မူပါတယ်ကိုရောရှင်ပေါ်မှာသူတို့ရဲ့ယုံကြည်ခြင်းကင်းမဲ့တဲ့အတွက်အဲ့ဒီအယက်ဒေသမှာတကူလက္ခဏာများစွာမပြတော်မူဘူးလို့ပြောပါတယ်အဲ့တော့ကျွန်တို့တို့သခင်ခရစ်တော်ကိုထက်တဲ့ဝင်ဝင်သိမှပဲ တကယ်ယုံကြည်လက်ခံနိုင်ပါလိမ့်မယ်။သခင်ခရစ်တော်ကသူ့ရဲ့ကုသမှုတွေပြုလုပ်ပေးတဲ့အခါမှာမြေတမ်းပြောလို့ရှိတယ်။သင်ရဲ့ယုံကြည်ခြင်းဟာသင်ကိုကယ်တင်ပြီလို့ပြောပါတယ်။ဒါကြောင့်တကယ်နှိမ့်ချသောစိတ်နဲ့ကိုရောကိုယုံကြည်လက်ခံတဲ့အခါကြီးမားတဲ့ကောင်းမွန်တဲ့ရလက်ကောင်းနေအမှန်ရမှာပဲဖြစ်ပါတယ်။ခရစ်တော်ရဲ့တော်သင်ချက်တွေကိုကြားနာပြီးတကူလက္ခဏာတွေကိုမြင်တွေ့ပြီးတဲ
ကြည့်ဖို့ သူ့ရဲ့ မျိုးသူမျိုးသားတွေ ခက်ခဲခဲ့တယ်ဆိုရင် ယနေ့ခေတ်မှာ ယုံကြည်ခြင်းမှာ မယဉ်ကျေးသေးတဲ့သူတွေ အဖို့ လွန်ခဲ့တဲ့ နှစ်ပေါင်း 2000 ကျော်က သခင်ခရစ်တော်ရဲ့ တော်သင်ချက်တွေကို လက်ခံဖို့ဆိုတာ ခက်ခဲပါလိမ့်မယ် သို့တော်လည်းပဲ ယုံကြည်ခြင်း မျှော်လင့်ခြင်း ချစ်လေးမြတ်ခြင်းဆိုတာ ဖျားပေးတဲ့ လက်ဆောင်ပါရမီတွေပါ ဒါကြောင့် တော်တော်အားကိုရောရှင်၌ယုံကြည်ခြင်းကိုတိုးပွားစေတော်မူပါဗျာ။အာမင်။ခိုင်တင်းကြစီ။တဘာဝအမွေဆိုတဲ့စီစဉ်လေးပြန်လည်ရောက်ရှိလို့လာပါပြီ။ဒီတဘာမှာတော့အပင်နဲ့မြေစီလွှာအတွက်အကောင်းဆုံးတိရစ္ဆာန်အမြင့်အကြီးချုပ်မျိုးချောင်းကိုပြောပြပေးသွားမှာဖြစ်ပါတယ်။ဒီနံပါတ်နဲ့စိုက်ဖြိုးထုတ်လုပ်တဲ့အခါမြေစီလွှာနဲ့အပင်တွေအတွက် လိုထည့်သွင်းရမှာဓာတ်မျိုးစာတွေထည့်ပေးနိုင်တယ်လို့တဘာဝမျိုးစာတွေကိုလည်းထည့်ပေးနိုင်ပါတယ်။ဓာတ်မျိုးစာတွေအသုံးပြုခြင်းဟာအာနိသင်ချက်ချင်းပြနိုင်ပြီးခဏတာအတွက်အဆင်ပြေနိုင်ပေမယ့်ရေရှိမှာတော့ပတ်ဝန်းကျင်ကိုထိခိုက်လာနိုင်ပါတယ်။ဒါကြောင့်သောတာရှင်မိတ်ဆွေများလည်းဓာတ်ကိုမသုံးကျင်တော့ဘူး။တဘာဝမျိုးစာကိုပဲရွေးချယ်အသုံးပြုမယ်ဆိုရင်တော့ပတ်ဝန်းကျင်ကိုထိခိုက်မှုမရ
တဘာဝမျိုးစားတွေဟာပတ်ဝန်းကျင်မှာရှိတယ်။ရှေးကျဆုံးတဘာဝမျိုးစားတွေထဲကတစ်မျိုးလေးဖြစ်ပါတယ်။တရိတ်ဆန်ဆုံးဖြစ်ပစ္စည်းတွေကိုဓာတ်ရုမျိုးစားတွေတွင်တွင်ကျကျအသုံးမပြုခင်ရှေးညစ်ပေါင်းများစွာကလေးကပင်ရေစီလွှာကိုပြန်လည်အဖြည့်ဖို့နဲ့သီးနှံပင်တွေကြီးထွားတမာဖို့အတွက်အသုံးပြုခဲ့ကြတာဖြစ်ပါတယ်။တရိတ်ဆန်ဆုံးဖြစ်ပစ္စည်းတွေဟာရေစီလွှာကိုပြန်လည်အဖြည့်နိုင်ဖို့အတွက်အကောင်းဆုံးတဘာဝပစ္စည်းတွေအနေနဲ့ရှိနေတာကြောင့်ယနေ့အချိန်ထိလည်းကမ္ဘာတဝန်းမှာအသုံးပြုနေကြဆဲဖြစ်ပါတယ်။တရိစံစွန့်ပစ်ပစ္စည်းတွေမှာဆိုရင်အနုဇီဝအသက်ရှိမျိုးစုံပါဝင်ပါတယ်။ရေစီလွှာအတွက်အာဟာရပြည့်ဝရုံနာမကအင်ဇိုင်းနဲ့ဘက်တီးရီးယားတွေလည်းပါဝင်နေတာဖြစ်ပြီးအများစုဟာရေစီလွှာရဲ့ကြံ့ခိုင်တဲ့ဖွဲ့စည်းတည်ဆောက်မှုဖြစ်ပေါ်ဖို့အတွက်များစွာအထောက်အကူပြုစီနိုင်တာဖြစ်ပါတယ်။စိုက်ခင်းတွေမှာအသုံးပြုနိုင်တဲ့တရိတ်ဆန်စွန့်ပစ်ပစ္စည်းတွေရဲ့အကြောင်းကိုမပြောခင်မှာသိထားတဲ့အချက်အလက်လေးတွေကိုအရင်ဆုံးမျှဝေပေးသွားပါမယ်။လက်ဆက်တဲ့တရိတ်ဆန်စွန့်ပစ်ပစ္စည်းအညစ်အကြေးများမှာဆိုရင်များစွာသောတတ်တူတက်တွေနဲ့အာရတက်တွေပါဝင်ပါတယ်။ဒါ့ပြင်အဲ့ဒီလိုလက်ဆက်တဲ့တရိတ်ဆန်စွန့်ပစ်ပစ္စည်းတွေဟာအပူတက်ရှိတဲ့အတွက်ဓာတ်ရိုက်ချက်ချင်းအသုံးပြုမယ်ဆိုရင်အပင်တွေကိုအလွယ်တကူလောင်ကျွမ်းစေနိုင်ပါတယ်။ဒါကြောင့်ဘယ်ပင်မဆိုလက်လက်ဆက်ဆက်စီနေတဲ့တရိစံစွန့်ပစ္စည်းတွေကိုထည့်သွင်းအသုံးမပြုသင့်ပါဘူး။တရိစံစွန့်ပစ္စည်းတွေကို
ยีสีล้วนเลยเป็นตัวต้องผิวเหมือนส่วนยีสีผิวโลบีต้องผิวลากะกางส่งผิวไปเลยลักษณะที่แสดงสุ่มเปียกสีเรโกยีสีผิวโลยามาแท้ตัวเหมือนส่วนยีลักเอามาป่าวเนี่ยปูเร่คงตัดที่การนี้ป่าวเป็นสีเรโกเลี้ยงยันซ้อผิวเกรซีนัยมาผิวไปเลยยีสีผมมาแท้ตัวเปียกแล้วกางส่งสุ่มเปียกสีเรโกใส่เข็มด้วยมาต้องผิวนัยมีผิวไปเลยท่าจ้า ดีดีบ้างไหมใส่เข็มด้วยไหมต้องอยู่ไหนเนี่ยแต่แสงสุ่มเปียกสีชาวมิวจังกูหน้าวีปีตัวมาผิวไปเลยนั่นแหละเจ๊ชีเจ๊ชีหาเยสีล้วนเนี่ยเป็นวีกูอาผีปีไหนเนี่ยแต่บ่าวว่าเปียสีรวยแท้มาเจ๊ชีหาอุจจาร์เป็นเสียมาป่าวเวมาเลยเจ๊ชีมาสุ่ยอาราดเดียมยานเนี่ยแต่ตุเดียมยาสว่าป่าวเวนีบาร์เลยเจ๊ชีเย่ต้องมองจะบงค่ะแต่บ่าวว่าออร์แกนิกด้วยจุ้ยว่าสว่าป่าวเวนีดาผิวไปเลยเจ๊ชีมาสุ่ย ไนโตรเจนฟอสฟอร์เนตโพแทสเซียมซาเรอาหารดัดด้วยปาวเวนีบีเป็นวิธีทำเพื่อนเพื่อนบัวด้วยยาสว่าอัตราอุกูจะเป็นไหนมาเลยเจ๊ชีฮะอารมณ์ปุ่นเลยแต่บ่าวว่ามีโอซาพิจารณาเจ้าก้องสว่าสวยมีบีทำมาโมนี่สวยพิลูกบีมาต้องจุดเดมาเลยถ้าพี่เจ๊ชีฮะเอกาลิสันเนตบ่าวว่าชีอาเจ้าอสิดะกูใจเนตัดเดอเป็นด้วยมารอต้องมาพิมีบูแต่รีพิวเดมาเลยนับสิเช สิ่งที่อะไรมีสิ่งล้วนเนี่ยเป็นวิโก้เช่นดูอัตรินอาหารจะเปลี่ยนเลยผิดทิ้งไปไหนเนี่ยแต่บ่าวว่าสุ่มเปียกสีจะมีผิวไปเลยสิ่งที่มาอารมณ์ยามาเรื่องออร์แกนิกด้วยเนี่ยสูดอัตรินไปเวมาเลยมีสิ่งที่ลูกเด็กค่ะสิ่งที่เธอเดินไปเหมือนส่วนเลี้ยงยันซ้าผิวเกรย์ไหนมาผิวไปเลยน่าดูคู่กันหรอยองเชี่ยผิวไปเลยยองเชี่ยส่วนเลยจะเชี่ยมาป่าวเนี่ยอาหารจะด้วยเนี่ยนี่สมุชีราด้วยยาไปเลยยองเชี่ยเลี้ยงบงจะบงนี่บ้
ยงชีมาส่วนเลยไนโตรเจนปาวิมุกมีมาราตุยาวาเลยอาชาตอส่งเปลี่ยนพิเศษเลยลูกเวยงชีกูเลยก้าวสู่อาสวยมีรอมาอัตมบิวราโพเทนดัววาเลยนาดิอุดุยังเอเมโซยโนอเนโซต้องลีลาลับทาบิมาอัตมบิวราค่ะอัตินดัวส่งเพียบาร์เลยตัวเราเชื่อมยังเช่นนาดูคู่การอ่ะยิ่งชีเวเพียบาร์เลยยิ่งชีเย็นนั่งสังอาญาไปโนฮะโอเกนิตรัสินดูเนพเวซิตาลาพิลู นิซิลวันเนี่ยเป็นหน่วยจุดยุ่ยเฉยตินเนี่ยแต่ป่าวส่งเพียบพิเศษมีอยู่เพียบไปเลยนิซิมารู้ไนโตรเจนเจ้าว่าสัวมาพาวินไปไหมอาชาตอฮาราดะเดรโกทับแบบเป็นไหนมาเลยนิจิฮะสาวยาดีก็มีส่วนเลยนิมิอันสัวพิวเกนไหนบีนิซิลวันเนี่ยเทเรค่ะนิซิลวันเนี่ยเพื่อสิติสามุอาฮาราดะเนี่ยออกันเนี่ยจำยากูทับแบบเป็นมาเจ็บไปเลยนิจิโกนิซิปิวลอยามาเทเดเมโซย์ แล้วก็มาโซเดียมคอนเซียกันเอาหนีบ้าป่าวในราจอมีสุ่ยปงกูโซเดียมเนี่ยออกซิเจนเท่าแบบปีไหนบีสุ่ยมีมูกูเลยมีแสงสีมาเทปาร์เลยนอตคูกาดีเจซ่าไซเคมีสีลอยมาตีกองลีรีชินิจิฮะเบวินลีทรักกองสีทะลุแล้วกองลูเรกานี่ทรัชเชียส่งเพียบพิซซี่ดีเจซ่ากันนี่จะเสียอพูดแต่เนอร์ฮาร์ดเดอร์กูมีสีลอยกูเปลี่ยนเลยพีดินปีไหนมาเลยดีเจซ่ามาโซเย เป็นอันตรายลูกอัดเดอร์ฮาร์ดเทมยาสวาปาวินีราบะที่กองลีรีฮะที่ยังกูและกองดูขนาดกูเลี้ยงเยอะตัวเราชีเอแต่ภาวะออร์แกนิกพิเศษกูซาตองจาบาร์เลยที่ยังดีนิซิรีเนี่ยเป็นดีเนี่ยที่ส่งพิเศษนี่เนี่ยมีดีกูซาตองจาราเทปาร์เลยปีนี้เนาะตุรุสีกันนี่ส่งพิเศษพิเศษที่จะสวาทรัชิบาร์เลยที่จะสามารถส่งยังไนโตรเจนฟอสฟอร์ แมกนีเซียนเนี่ยแคลเซียมจะด้วยเจ้าว่าสวาปาวินีราพิบีไอ้ดิจิซาร์เรโกเป็นยังอันยืดด้วยกันเลยเลือดกูยาอยู่ซาโตไนมาเลยที่กองลีรีชีเรมีสีลามาโซยแล้วกองดูโลชาตัวลานี่เลยแล้วจังลีรีกัดเสร็จลีเวนบังลีรีพิเศษบีมีสีลาเรมาลีเวนลีทรักกองเซบาร์เลยลีเวนบังลีรีชินิจิพีจีเนฮาราเดดริโกเป็นสีกูนิลิมยันยันปูสังเป็นไนนาพิบาร์เลย เราส่งตะคูการ์โรน้อยเชียพี่บาร์เลยน้อยเชียการ์โรเอเยงาโซย์เอลวยตะคูยาไหนเนี่ยตะบาวะส่งเปลี่ยนพิเศษจำอยู่บ้างจะเนี่ยเชียมาร์โรชูนี่อารีมาชาบาร์เลยตะบาวะเยี่ยมเนี่ยตะคูพี่นี่บาร์บีน้อยเชียฮะออกันเนี่ยดรัสซินด้วยเนี่ยไนโตรเจนปาวเวมุเนี่ยเป็นเมลเลยนิวซีแลนด์เนี่ยเป็นด้วยด้วยอะโจชีเซเนี่ยตะบาวะส่งเปลี่ยนพิเศษพี่บาร์เลยน้อยเชียกูจำมีโอจารีต้องอยู่ในคามาเลยย้อนเสร็จต้องอยู่ไหนบีลีลุยส่งชมูมี
นัวเชโกยีซีปิโลยามาทรายเต็มเอโซยินแล้วก็มาป่าวเนอโซเดเนอปูจ้ายีซีปงอปูจัลลานายเซบีเลียมยันซวาปิโกเอไนมาเรตอราชิมยาอาโลดิลาโซยินอปินเนยีซีลาอัดเวอกางซงทรีเซอเนจีชาวมิวอจางโกดิเกยาบิโมมิมิโรเยอปินเรโกเปลูมิวอกางซงไซโยไนมเลสุราโกเต็นเซปิลายาเจมเชปาเรดิซังบาโกโร อเมริกันตมระฮาวโดนัลด์ทรัมป์อาลูกชายยังจะสิมุบอฟาติกันต้องยันจันทร์เร่มาจากเงาตมระยุคเก่าเปิดเว่เมื่อสิ่งยิ่งเสน่ห์แต่นับเป็นขังเงียร์เลยอเมริกันตมระฮาวโดนัลด์ทรัมป์อาลูกชายยังจูซามุบอฟาติกันงาจีงาจัดกุทุบยังเกวาร์เลยที่ลูกชายยังจะสิมุฮาดิโมคราซีโกอนาติอาพิพาสีบีไดอาตันเจเน่อเตกูเลติซิชาวพบยาทาราพิบาร์เลย ทูดูอเมริกันในงานก็ตั้งใจเสียรอจิมยาเยอเมริกันในงานเยลงชมูอิชามูแต่หน้าตาอย่าตัวเร่ตมระฮาวเน่ปีตุมยาอาลงเย่ปีเก่งแต่ตาจำมาลาซีเอจ้วยสุดรองชาวจีนยาเจนเนเล่อดูดูความสุดรองบีมาพิจารณ์อาจารย์เพชรนายจะส่งเจ้าหน้าพิบีอังเวมสีจางโอเล่ตมระเร่พบยาทาราพิบาร์เร่อเมริกันในงานก็ตั้งใจเสียรอจิมยาพอจบกันเล่ในงานยินเนสเนเร่มีที่อาจารย์เพชรเลวยามิโกมโซเชื่อชักกันกว่าจ้า ที่เราอยากมีฮะปาร์ตี้ที่บอกว่าเราไม่อยากโก้ซีซั่นปีเดียวเราอยากมีมาเจ้าพี่จะทำอะไรมันสุยายเพราะยังไม่จีฟรานซิสเน่ตอนนี้ทรัมป์นู่เย่แต่ชุดออกกิซามยามาอเมริกาถัดดูมาจากเขาบ้าบุว่ามาอาเปียนนัทเอาสัจฉากุเน่เพราะยังไม่จีฟรานซิสฮะเม็กซิโกมาอเปียนเนสักกูเอชามาเพราะยังไม่จีก้าช่วยพี่จะดูข่าวเดียร์ด้วยที่อยากสุดทางบิเกเน่ที่เช็คกูทับบีแต่เรื่องต่อมาจะอุก้าอเมริกันก็เลยมีอันนี้เน่ทุนิก้า ตมระยุคเก่าเปรย์เว้นใจเมย์ตอนนี้ทรัมป์อาเมย์ปีเต็มเมย์ปีติงโก้ปวยยามินจีฟรานซิสอาไม่มีอันเกี่ยรับเชื่อไปฟังเฉลยสุรงฉันมินจีอันนี้เน่ช่วยพี่ดูข่าวเดียร์อาเอเชียในงานมีอันนี้เน่เล็กขันสองสาวบีทาวอาเซนปัญจานีบีเมเล่ตอนนี้ทรัมป์อันนี้เน่ตุตมระอับเชนช่วยเก่าขยายเย่ช่วยพี่มีอาแล้วก็โนเย่หนี้ยากูอารมณ์เย่เนี่ยเปลี่ยนบูกาแล้วทำมาลานัยอาเนื้อเสียงมีอากูจะได้ขับเปลี่ยนเมลูเจียงว่าเก็บบูราจัง ใช่ปะเร่ปวยยามินจีอันนี้เน่เมื่อปีเจ็ดมาปีเจ็ดกูเปลี่ยนเลยพี่จ้าเจ้ามาพิวเว่จะได้กูดีสาวยามาดูเว่จะได้กูด่าสาวลอยยามเส้นสาตัวฮะขี้ยันตัวมาหัวเจ้าอีเวนเกลี่ยจ้าสามาเล่มาโดนเดทหาเจ้าเมื่อปีเต็มมาปีเต็มสุรีกิสาโก้ปวยยามินจีอันนี้เน่หุ่นยาวสวยเพ่มาพิวสูรูเจ้าทับิเม่ตุเกลูโดนเนทรอันนี้เน่อแมนตุเก้ช่วยพิวดูข่าวเดียร์กิสาเน่สั่งเลี้ยบีอัตตะกะอันใดพิวจ้าเกล้าไม่เย่ตัวฮะขี้ยัน มาเข้าเจ้าแฮมิจิกาอเมริกาพอสามีมาพอสามีสุราโกสาวจีอาเมลูดาปอยแฮมิจิกาแสดงตมาริโกเปียงเลยพิจารณาแบบนี้ตอนนี้ทรัมป์ตมาราอับเชช่วยเช็ดเดียวขยับบีเรนเอามาเนี่ยเนงเงี้ยมาดูฮะปอยแฮมิจิฟรานซิสเน่ฟาติกามาลูเจนดูส่งเกี่ยวอะไรที่ดูส่งมุบีมาทรัมป์งาปอยแฮมิจิเน่ดูส่งมุฮะตัวโก้กบ้าจีเอ็นยี่ชัยดูเลือดสัมโบตาเวนปีอะไรดับเช็ดเดือดลูเปียวจ้าเข้าบาร์เร่ลูสุ Ring a bell and let me in.
မင်္ဂလာပါရှင် Radio Veritas Asia အာရှသမားတရားအတံဝင်ဌာနမြန်မာဘာသာစီစဉ်ရေးနေ့စဉ်ထုတ်လွှင့်တဲ့မိနစ်30အတန်ဖိုင်ကဏ္ဍလေးကိုနားဆင်အားပေးတဲ့အတွက်ကျေးဇူးတင်ပါတယ်ရှင် RVE မြန်မာဘာသာစီစဉ်များကို RVE မြန်မာဝက်ဘ်ဆိုက်ဖြစ်တဲ့ myanmar.rvasia.org မှာဖြစ်စီ RVE မြန်မာ Facebook စာမျက်နှာမှာဖြစ်စီ RVE မြန်မာ YouTube ChannelTwitter နဲ့ Instagram များမှာဖြစ်စဉ်တင်ဆက်ပေးနေတဲ့အစီအစဉ်များကိုလည်းဝင်ရောက်ကြည့်ရှုအားပေးနိုင်ကြပါကြောင်းတည်ငြိမ်ပါအပ်ပါရယ် RVE မြန်မာအစီအစဉ်ကိုအားပေးတဲ့အတွက်ကျေးဇူးတင်ပါတယ်ရှင်ဤတွင် Radio Veritas Asia အာရှသမတရားအတံလွင့်ဌာနမှမြန်မာပိုင်းအစီအစဉ်များကိုအတံလွင့်လို့ပြပါသည်ဩဒါရှင်အပေါင်းဖျားရှင်ဤကောင်းကြီးမင်္ဂလာကျေးဇူးတော်များကျွယ်ဝဆုံးလင်းစွာခံစားကြရလျက်အန္တရာယ်ခတ်သိမ်းဘေးရန်ခတ်သိမ်းငြိမ်းကြပါစေ။ဒုက္ခချမ်းသာများနှင့်ပြည့်စုံနိုင်ကြပါစေ။